ܒܠܝܠܐ ܟܕ ܓܘܡܥ ܠܗܘܢ ܦܠܫܬܝ̈ܐ ܠܥܣܟܪܝܗܝ ܠܦܠܫܐ، ܘܓܡܥ ܠܗܘܢ ܓܘ ܣܘܟܐ ܕܝܠܗ ܝܗܘܕܐ، ܘܫܪܐ ܠܗܘܢ ܒܝܠ ܣܘܟܐ ܘܒܝܠ ܥܙܝܩܐ ܕܐܦܣ ܕܡܝܡ. ܘܡܠܟܐ ܫܐܘܠ ܘܥܣܟܪ̈ܐ ܕܝܣܪܝܠ ܓܡܥ ܠܗܘܢ ܘܫܪܐ ܠܗܘܢ ܒܪܐܘܠܐ ܕܐܠܐ، ܘܡܪܝܙ ܠܗܘܢ ܦܠܫܐ ܠܩܕܡܝܘܬܐ ܕܦܠܫܬܝ̈ܐ. ܘܥܣܟܪ̈ܐ ܕܦܠܫܬܝ̈ܐ ܒܟܠܝܐ ܝܗܘܘ ܥܠ ܛܘܪܐ ܡܗܐ ܓܒܐ، ܘܥܣܟܪ̈ܐ ܕܝܣܪܝܠ ܒܟܠܝܐ ܥܠ ܛܘܪܐ ܡܗܐ ܓܒܐ ܐܚܪܢܐ، ܘܪܐܘܠܐ ܒܝܠܝܗܝ. ܘܦܠܝܛ ܠܗ ܚܕ ܓܢܒܪܐ ܡܢ ܓܝܣܐ ܕܦܠܫܬܝ̈ܐ، ܓܘܠܝܕ ܫܡܗ، ܡܢ ܓܬ، ܪܡܘܬܗ 6 ܝܡܝܢܐ ܘܚܕ ܣܝܛܐ، ܘܩܝܣܐ ܕܪܘܡܚܐ ܒܐܝܕܗ، ܘܟܠܐ ܠܗ ܘܩܪܐ ܠܗ ܒܩܠܐ ܪܡܐ ܠܥܣܟܪ̈ܐ ܕܝܣܪܝܠ ܘܐܡܝܪܗ ܐܠܝܗܝ: ܩܐ ܡܘܕܝ ܦܠܝܛܐ ܝܬܘܢ ܡܪܝܘܙܐ ܠܦܠܫܐ؟ ܗܐ ܠܐ ܝܘܢ ܐܢܐ ܦܠܫܬܝܐ، ܐܚܬܘܢ ܪ̈ܓܘܬܐ ܕܫܐܘܠ؟ ܟܐ ܒܐܡܪ ܠܘܟܘܢ ܐܢܫܐ ܨܠܐ ܥܠܝ. ܐܢ ܡܨܐ ܒܝܝ ܘܡܚܐ ܠܝ، ܐܚܢܢ ܒܬ ܗܘܚ ܪ̈ܓܘܬܐ ܐܠܘܟܘܢ ܘܦܠܚܚ ܐܠܘܟܘܢ. ܘܐܢ ܐܢܐ ܡܨܢ ܒܝܗ ܘܡܚܢܗ، ܐܚܬܘܢ ܒܬ ܗܘܝܬܘܢ ܪ̈ܓܘܬܐ ܐܠܢ ܘܦܠܚܝܬܘܢ ܐܠܢ. ܐܢܐ ܠܝܡ ܠܝ ܠܪܓܐ ܕܝܣܪܝܠ ܐܗܐ ܝܘܡܐ، ܗܒܠܘܢ ܠܝ ܐܢܫܐ ܨܠܐ ܥܡܝ. ܘܫܡܥ ܠܗ ܡܠܟܐ ܫܐܘܠ، ܘܫܥܫ ܠܗ ܘܙܕܥ ܠܗ، ܘܟܠܗ ܝܣܪܝܠ ܥܡܗ. ܘܐܬܐ ܠܗܘܢ ܡܠܟܐ ܫܐܘܠ ܘܝܘܢܬܢ ܒܪܘܢܗ، ܘܐܠܝܐܒ ܩܪܘܬܢܐ ܐܚܘܢܐ ܕܕܘܝܕ، ܩܘܪܒܐ ܕܡܝܕܢ ܕܦܠܫܐ، ܘܟܕ ܐܢܝ ܪܒܐ ܒܙܕܥܝܐ. ܐܡܝܪܗ ܪܒ ܚܝܠܐ ܩܐ ܡܠܟܐ ܫܐܘܠ: ܝܐ ܡܠܟܐ ܕܝܣܪܝܠ ܡܝܩܪܐ، ܐܗܐ ܟܠ ܝܘܡ ܪܒܐ ܓܗ̈ܐ ܗܕܟܐ ܒܐܡܪܐ ܝܠܗ ܗܪ ܐܗܐ ܗܡܙܡܬܐ. ܐܗܐ ܓܘܠܝܕ ܕܓܫܩ ܒܝܗ ܪܒܐ ܪܒܐ ܝܪܝܟܐ ܝܠܗ، 6 ܝܡܝܢܐ ܝܠܗ ܘܚܕ ܣܝܛܐ، ܝܥܢܝ 3 ܡܬܪ̈ܐ ܝܠܗ. ܡܘܕܝ، ܡܘܕܝ؟ ܐܘܦ ܪܘܡܚܗ ܙܐ ܪܒܐ ܓܘܪܬܐ ܝܠܗ. ܡܘܕܝ، ܡܘܕܝ؟ 3 ܡܬܪ̈ܐ. ܡܢܝ ܒܬ ܨܠܐ ܘܦܠܫ ܡܢ ܕܐܘܐ ܓܘܠܝܕ؟ ܡܢ ܕܓܠܒ ܠܗ، ܒܬ ܥܒܕܢ ܠܗ ܪܒܐ ܕܘܠܬܡܢ ܘܓܘܪܐ، ܘܒܬ ܡܓܘܪܢ ܠܗ ܒܪܬܝ، ܘܒܬ ܥܒܕܢ ܡܢ ܒܝܬܐ ܕܒܒܘܗ ܕܗܘܝ ܚܐܪ̈ܐ ܓܘ ܟܠܗ ܒܢܝ̈ ܝܣܪܝܠ. ܡܘܕܝ، ܡܘܕܝ، ܡܘܕܝ ܝܘܬ ܒܐܡܪܐ؟ ܐܦ ܚܕ ܠܐ ܡܨܐ ܒܝܗ ܝܐ ܡܠܟܐ. ܐܗܐ ܚܕ ܐܢܫܐ ܓܢܒܪܐ ܝܠܗ. ܠܐ ܝܠܗ ܚܕ ܐܢܫܐ ܥܝܕܝܐ ܐܚܘܬܢ. ܐܗܐ ܕܒܐ ܝܠܗ، ܕܒܐ. ܘܚܫܐ ܝܠܗ، ܘܚܫܐ. ܐܢܐ ܒܬ ܐܙܠܢ ܒܒܝ ܘܦܠܫܢ ܥܡܗ، ܐܢ ܝܗܒܬ ܠܝ ܦܣܣܐ. ܠܐ ܒܪܘܢܝ ܝܘܢܬܢ، ܠܐ. ܐܢܬ ܒܬ ܗܘܬ ܡܠܟܐ ܡܢ ܒܬܪܝ. ܐܢ ܡܝܬ ܠܘܟ ܒܬ ܬܠܩܐ ܡܠܟܘܬܐ. ܫܒܘܩܘܢ ܠܝ ܒܓܢܝ. ܝܐ ܡܪܝܐ، ܗܝܪܢ. ܐܝܫܝ ܐܝܬ ܗܘܐ ܠܗ ܬܡܢܝܐ ܒܢܘܢ̈ܐ، ܘܬܠܬܐ ܡܢ ܒܢܘܢ̈ܐ ܥܣܟܪ̈ܐ ܝܗܘܘ ܓܘ ܓܝܣܐ ܕܫܐܘܠ ܡܠܟܐ. ܘܩܐ ܗܕܟ ܛܠܒ ܠܗ ܐܝܫܝ ܡܢ ܕܘܝܕ ܒܪܘܢܗ ܙܥܘܪܐ ܕܟܠܝܗܝ ܐܚܘܢܘ̈ܬܗ، ܕܠܒܠ ܡܐܟܘܠܬܐ ܩܐ ܬܠܬܐ ܒܢܘܢ̈ܐ ܐܚܪ̈ܢܐ ܕܝܗܘܘ ܥܣܟܪ̈ܐ ܓܘ ܓܝܣܐ ܕܫܐܘܠ ܡܠܟܐ. ܘܗܪ ܗܕܟ ܩܐ ܪܒ ܚܝܠܐ ܕܥܣܟܪ̈ܐ. ܘܐܝܡܢ ܕܡܛܐ ܠܗ، ܐܬܐ ܠܗ ܕܘܝܕ، ܒܘܩܪܗ ܥܠ ܣܠܡܬܘܬܐ ܕܐܚܘܢܘ̈ܬܗ ܡܢ ܚܕܟܡܐ ܥܣܟܪ̈ܐ. ܘܟܕ ܗܘ ܗܡܙܘܡܐ، ܫܡܥ ܠܗ ܕܘܝܕ ܓܘܠܝܕ ܦܠܫܬܝܐ ܒܩܪܝܐ ܒܩܠܐ ܪܡܐ ܘܡܢܚܘܦܐ ܠܒܢܝ̈ ܝܣܪܝܠ، ܘܒܛܠܒܐ ܐܢ ܐܝܬ ܚܕ ܓܒܪܐ ܕܦܠܫ ܕܪܩܘܒܠ ܕܝܗ. ܘܒܘܩܪܗ ܕܘܝܕ ܡܢ ܪܒ ܚܝܠܐ ܕܥܣܟܪ̈ܐ ܕܝܣܪܝܠ ܘܐܡܝܪܗ: ܡܘ ܡܘܕܝ ܒܬ ܦܐܫ ܥܒܝܕܐ ܠܓܒܪܐ ܕܩܛܠ ܐܗܐ ܓܘܠܝܬ ܦܠܫܬܝܐ ܘܡܥܒܪ ܠܘܡܐ ܡܢ ܝܣܪܝܠ؟ ܣܒܒ ܡܢܝ ܝܠܗ ܐܗܐ ܦܠܫܬܝܐ ܥܘܪܠܐ ܕܠܐܡ ܠܪܙܐ ܕܐܠܗܐ ܚܝܐ؟ ܐܡܪܬ ܡܘ ܦܐܫ ܥܒܝܕܐ ܐܠܗ؟ ܡܠܟܐ ܒܬ ܥܒܕ ܠܗ ܕܘܠܬܡܢܕ، ܘܒܪܬܗ ܒܬ ܝܗܒܠ ܩܠܗ، ܘܠܒܝܬܐ ܕܒܒܗ ܒܬ ܥܒܕ ܚܐܪܐ ܓܘ ܟܠܗ ܝܣܪܝܠ. ܘܡܢܝ ܒܬ ܗܡܙܡ ܒܘܬ ܕܝܝ ܩܐ ܡܠܟܐ ܘܐܡܪ ܠܗ ܩܕ ܐܢܐ ܒܥܝܢ ܐܙܠܢ ܘܦܠܫܢ ܥܡ ܐܗܐ ܓܘܠܝܬ ܦܠܫܬܝܐ؟ ܝܠܐ ܐܬܝ ܗܠܐ ܙܥܘܪܐ ܝܘܬ، ܠܐ ܝܘܬ ܒܝܕܥܝܐ ܡܘܕܝ ܝܘܬ ܒܐܡܪܐ. ܩܡ ܚܙܐ ܠܗ ܐܠܝܐܒ ܐܚܘܢܐ ܕܕܘܝܕ، ܘܩܡ ܕܒܩ ܠܗ ܟܪܒܐ ܩܐ ܕܘܝܕ، ܘܐܡܝܪܗ ܐܠܗ ܐܠܝܐܒ: ܗܝ ܚܙܢ، ܐܢܬ ܡܘܕܝ ܝܘܬ ܒܥܒܕܐ ܠܐܟܐ؟ ܟܣ ܡܢܝ ܩܡ ܫܒܩܬ ܠܐܢܝ ܥܪ̈ܒܐ ܕܝܬܘܢ ܡܪܘܝܐ ܠܗ ܓܘ ܒܪܝܐ؟ ܒܣ ܬܘܚ ܡܘܐ ܫܘܗܪܘܟ ܒܘܫܘܬܐ ܕܠܒܘܟ. ܐܝܟܐ ܚܙܬ ܦܠܫܐ ܘܝܪܩܬ ܓܘ ܕܗܘ. ܝܠܐ ܚܙܢ، ܝܠܐ ܚܙܢ. ܦܝܫ ܠܗ ܡܘܕܥܐ ܫܐܘܠ ܡܢ ܪܒ ܚܝܠܐ ܒܗܡܙܡܬܐ ܕܕܘܝܕ، ܒܗܝ ܕܕܘܝܕ ܒܥܐ ܐܙܠ ܘܦܠܫ ܥܡ ܓܘܠܝܬ ܓܢܒܪܐ. ܘܛܠܒ ܠܗ ܡܠܟܐ ܫܐܘܠ ܕܡܝܬܐ ܠܗ ܕܘܝܕ ܠܟܣܠܗ ܕܬܦܩ ܒܝܗ. ܥܒܝܪܗ ܕܘܝܕ، ܟܦ ܠܗ ܘܒܪܟ ܠܗ، ܘܝܗܘܐ ܥܡܗ ܐܠܝܐܒ ܐܚܘܢܗ، ܘܐܘܦ ܪܒ ܚܝܠܐ ܥܡܗ، ܘܐܬܐ ܠܗ ܕܘܝܕ ܘܐܡܝܪܗ: ܡܠܟܐ ܡܝܩܪܐ، ܠܐ ܗܘܝܐ ܐܢܫܐ ܢܦܠ ܠܒܗ ܝܢ ܙܕܥ ܥܡ ܐܗܐ ܓܘܠܝܬ ܦܠܫܬܝܐ. ܐܢܐ ܒܬ ܐܙܠܢ ܘܦܠܫܢ ܥܡܗ. ܘܓܘܫܩ ܠܗ ܫܐܘܠ ܡܠܟܐ ܒܝܗ ܡܢ ܐܠܬܚܬ ܘܗܠ ܠܥܠ، ܟܕ ܥܓܘܒܐ ܒܝܗ. ܐܡܝܪܗ ܩܬܗ: ܒܪܘܢܝ، ܐܢܬ ܙܥܘܪܐ ܝܘܬ. ܓܘܠܝܬ ܝܠܗ ܐܢܫܐ ܕܦܠܫܐ ܡܢ ܙܥܘܪܘܬܗ. ܕܐܟܝ ܒܥܝܬ ܦܠܫܬ ܡܢܗ؟ ܝܐ ܡܠܟܐ ܡܝܩܪܐ، ܫܒܘܩ ܐܡܪܢܘܟ ܚܕ ܡܢܕܝ. ܚܕ ܝܘܡܐ ܝܢ ܗܘܐ ܒܪܥܝܐ ܥܪ̈ܒܐ، ܘܡܢ ܢܓܣܬܢ ܦܠܝܛ ܠܗܘܢ ܩܡܝ ܚܕ ܐܪܝܐ ܥܡ ܕܒܐ، ܘܫܩܠ ܠܗ ܦܐܪܐ ܡܢ ܦܣܩܐ، ܘܦܠܝܛ ܠܝ ܒܬܪܗ ܘܩܡ ܡܚܢܗ ܘܦܘܨܐ ܠܝ ܡܢ ܦܘܡܗ، ܘܩܛܠ ܠܝ ܠܐܪܝܐ ܘܠܕܒܐ ܡܘܕܠܐ. ܘܒܚܝܠܐ ܕܡܪܝܐ ܗܕܟܐ ܒܬ ܥܒܕܢ ܠܐܗܐ ܓܘܠܝܬ ܦܠܫܬܝܐ، ܣܒܒ ܕܠܡ ܠܗ ܠܪܙܐ ܕܐܠܗܐ ܚܝܐ. ܘܐܝܡܢ ܕܫܡܥ ܠܗ ܡܠܟܐ ܫܐܘܠ ܐܗܐ ܗܡܙܡܬܐ، ܩܒܠ ܠܗ ܕܐܙܠ ܕܘܝܕ ܘܦܠܫ ܡܢ ܓܘܠܝܬ. ܩܐ ܗܕܟ ܡܠܒܫ ܠܗ ܫܐܘܠ ܡܠܟܐ ܓܠܘ ܕܦܠܫܐ ܩܐ ܕܘܝܕ، ܘܐܣܪ ܒܝܗ ܣܝܦܐ ܕܝܗ ܥܠ ܕܦܢܗ، ܘܐܡܝܪܗ ܩܐ ܕܘܝܕ: ܚܘܫ ܒܪܘܢܝ، ܐܠܗܐ ܡܢܘܟ ܝܠܗ. ܘܡܢ ܣܒܒ ܕܝܗܘܐ ܝܩܘܪܐ ܠܒܝܫܬܐ ܘܣܝܦܐ ܕܫܐܘܠ ܡܠܟܐ ܕܝܗܘܐ ܛܥܝܢܗ ܕܘܝܕ، ܠܐ ܡܨܐ ܠܗ ܕܘܝܕ ܩܕ ܓܘܓ ܘܗܘ ܛܥܝܢܐ ܟܠܗ ܐܗܐ ܝܘܩܪܐ. ܐܡܝܪܗ ܐܠܗ ܐܚܘܢܗ ܐܠܝܐܒ: ܚܙܐ ܠܘܟ، ܓܘܠܐ ܘܟܟܐ ܕܦܠܫܐ ܠܐ ܝܘܬ ܡܨܝܐ ܛܥܢܬ ܠܗ، ܒܬ ܐܙܠܬ ܦܠܫܬ ܡܢ ܓܘܠܝܬ ܓܢܒܪܐ. ܚܪܬܐ ܕܘܝܕ ܐܡܝܪܗ ܘܓܘܘܒ ܠܗ: ܗܐ ܕܘܙ، ܠܐ ܡܨܢ ܐܙܠܢ ܘܦܠܫܢ ܒܐܢܝ ܡܢܕܝܢ̈ܐ، ܣܒܒ ܝܩܘܪܐ ܝܠܗܝ، ܒܬ ܫܠܚܢܝܗܝ. ܘܒܬ ܫܩܠܢ ܐܚܟܝ ܚܘܛܪܝ ܘܡܩܠܝܝ، ܘܐܠܗܐ ܝܠܗ ܥܡܝ. ܚܝܠܢܐ ܝܠܗ. ܘܐܬܐ ܠܗ ܕܘܝܕ ܘܨܠܐ ܠܗ ܓܘ ܪܐܘܠܐ ܓܘ ܡܝܕܢ ܕܦܠܫܐ، ܘܓܘܒܐ ܠܗ ܕܘܝܕ ܚܡܫܐ ܟܐܦ̈ܐ، ܘܡܘܬܒܝ ܠܗ ܓܘ ܟܢܬܐ، ܘܙܝܠ ܠܗ ܩܕ ܦܠܫ ܥܡ ܓܘܠܝܕ ܓܢܒܪܐ. ܘܐܝܡܢ ܕܐܬܐ ܠܗ ܠܡܝܕܢ ܠܦܠܫܐ، ܩܡ ܚܙܐ ܠܗ ܓܘܠܝܕ ܓܢܒܪܐ، ܘܐܡܝܪܗ ܐܠܗ ܓܘܠܝܕ: ܩܡ ܐܡܪܐ ܟܠܒܐ ܝܘܢ ܩܕ ܨܠܬ ܥܠܝ ܒܚܘܛܪܐ؟ ܫܘܕܪܘܟܘܢ ܝܠܐ ܙܥܘܪܐ ܕܡܛܘܠ ܡܢܝ؟ ܬܐ ܚܙܝܬ، ܐܢ ܠܐ ܩܛܠܢܘܟ ܘܝܗܒܢ ܒܣܪܘܟ ܩܐ ܛܝܪ̈ܐ ܕܫܡܝܐ، ܐܢܐ ܠܐ ܝܠܗ ܫܡܝ ܓܘܠܝܕ. ܐܢܬ ܒܬ ܐܬܝܬ ܥܠܝ ܒܣܝܦܐ ܘܒܪܘܡܚܐ ܘܒܣܟܪܐ، ܘܐܢܐ ܒܬ ܐܬܢ ܥܠܘܟ ܒܫܡܐ ܕܡܪܝܐ ܐܠܗܐ ܕܪܙܐ ܕܝܣܪܝܠ ܕܐܢܬ ܠܡܝ ܠܘܟ. ܐܕܝܘܡ ܝܘܡܐ ܒܬ ܣܦܐ ܠܘܟ ܡܪܝܐ ܠܐܝܕܬܢ، ܘܒܬ ܩܛܠܢܘܟ ܘܩܛܥܢ ܪܫܘܟ، ܘܝܗܒܢ ܫܠܕܐ ܕܦܠܫܬܝ̈ܐ ܩܐ ܛܝܪ̈ܐ ܕܫܡܝܐ ܘܚܝܘܢ̈ܐ ܕܐܪܥܐ. ܘܝܕܥ ܟܠܗ ܐܪܥܐ ܩܕ ܐܝܬܢ ܐܠܗܐ ܩܐ ܝܣܪܝܠ، ܘܝܕܥ ܟܠܗ ܐܗܐ ܓܡܥܬ ܩܕ ܠܐ ܒܣܝܦܐ ܘܒܪܘܡܚܐ ܟܐ ܦܪܩ ܡܪܝܐ. ܣܒܒ ܦܠܫܐ ܕܡܪܝܐ ܝܠܗ، ܘܗܘ ܒܬ ܣܦܐ ܠܘܟܘܢ ܠܐܝܕܬܢ. ܐܬܝ، ܬܐ ܚܙܝܬ، ܐܢ ܠܐ ܩܛܠܢܘܟ ܘܦܪܦܣܢܘܟ، ܐܢܐ ܠܐ ܝܠܗ ܫܡܝ ܓܘܠܝܕ. ܒܫܡܐ ܕܡܪܝܐ ܐܠܗܐ ܕܝܣܪܝܠ ܒܬ ܡܚܢܘܟ ܚܕ ܟܐܦܐ ܒܡܩܠܥܝ. ܪܫܝ! ܢܦܠ ܠܗ، ܢܦܠ ܠܗ، ܢܦܠ ܠܗ ܓܘܠܝܕ. ܗܐ ܒܠܐ، ܓܘܠܝܕ ܢܦܠ ܠܗ. ܘܥܪܩ ܠܗ ܕܘܝܕ، ܫܩܠ ܠܗ ܣܝܦܐ ܕܓܘܠܝܕ ܓܢܒܪܐ ܡܢ ܐܪܥܐ، ܘܒܥܣܩܘܬܐ ܪܒܐ ܙܗܡܬ ܩܡ ܡܪܡ ܠܗ. ܘܐܡܝܪܗ ܕܘܝܕ: ܡܪܝܐ ܩܡ ܦܪܩ ܠܢ، ܡܪܝܐ ܩܡ ܦܪܩ ܠܢ ܡܢ ܐܗܐ ܒܝܫܐ ܘܥܣܟܪܗ. ܘܐܝܡܢ ܕܚܙܐ ܠܗܘܢ ܥܣܟܪ̈ܐ ܕܦܠܫܬܝ̈ܐ ܩܕ ܓܢܒܪܝܗܝ ܓܘܠܝܕ ܡܝܬ ܠܗ، ܥܪܩ ܠܗܘܢ ܟܠܝܗܝ. ܥܪܩܚ، ܥܪܩܚ، ܢܦܠ ܠܗ ܓܘܠܝܕ. ܐܡܝܢ. ܐܗܐ ܝܘܡܐ ܗܘܐ ܠܗ ܩܬܢ ܚܕܘܬܐ، ܩܡ ܐܩܠܬܢ ܢܦܠ ܠܗܘܢ ܓܝܣ̈ܐ ܕܣܢܝܘܬܐ. ܡܪܝܐ ܝܠܗ ܚܝܠܢ، ܐܢ ܗܘܚ ܒܙܒܘܢܘܬܐ، ܗܘ ܒܬ ܦܠܫ ܡܓܒܢ، ܝܗܒܠ ܠܢ ܓܠܝܒܘܬܐ. ܐܡܝܢ. ܐܗܐ ܝܠܗ ܩܘܠܗ ܩܬܢ. ܐܗܐ ܝܠܗ ܩܘܠܗ ܩܬܢ ܡܘܚܒ̈ܝ ܓܘ ܟܬܒܐ ܩܕܝܫܐ، ܣܦܪܐ ܕܡܦܩܢܐ 14:14 ܒܐܡܪܐ ܝܠܗ: ܡܪܝܐ ܒܬ ܦܠܫ ܡܓܒܘܟܘܢ ܘܐܚܬܘܢ ܒܬ ܫܬܩܝܬܘܢ. ܐܚܘܢܘ̈ܬܝ ܡܘܚܒ̈ܝ ܡܝܩܪ̈ܐ، ܝܠܘܦܢ ܟܫܝܪ̈ܐ ܚܒܝܒ̈ܐ، ܐܗܐ ܩܨܬ ܕܚܙܝܐ ܠܘܟܘܢ ܐܕܝܘܡ ܠܐ ܝܠܗ ܚܕܐ ܩܨܬ ܗܘܝܬܐ، ܥܒܪܢܬܐ ܗܘܝܬܐ ܘܦܪܩܬܐ. ܝܠܗ ܚܕܐ ܩܨܬ ܦܝܫܢܬܐ، ܗܡܫܐ ܟܐ ܦܝܫܐ ܬܢܝܬܐ ܓܘ ܚܝܘܬܢ ܐܚܢܢ، ܒܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܒܥܕܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܣܒܒ ܐܝܟ ܡܗܘܡܢ̈ܐ ܗܡܫܐ ܐܝܬܠܢ ܓܘ ܚܝܘܬܢ ܦܠܫ̈ܐ ܪ̈ܘܚܢܝܐ. ܐܝܢܐ ܡܪܝܐ ܐܠܗܐ ܟܐ ܝܗܒܠ ܠܢ ܓܠܝܒܘܬܐ ܐܝܡܢ ܕܒܩܚ ܒܝܗ، ܬܟܠܚ ܐܠܗ. ܐܗܐ ܩܨܬ ܩܡ ܡܠܦܐ ܠܢ ܪܒܐ ܡܢܕܝܢ̈ܐ، ܒܬ ܬܟܪܢ ܐܚܟܝ ܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ، ܩܕ ܟܡܐ ܕܟܬܪܐ ܕܝܢ، مشاكل ܕܝܢ، problem ܕܝܢ ܗܘܝ ܪܒܐ، ܘܚܝܠܢ̈ܐ ܘܓܢܒܪ̈ܐ ܡܐܟ ܓܘܠܝܕ. ܘܟܡܐ ܕܕܫܡܢ ܕܝܢ ܗܘܐ ܚܝܠܢܐ ܘܓܢܒܪܐ، ܓܪܓ ܬܟܪܚ ܘܠܐ ܡܢܫܝܚ ܩܕ ܐܠܗܢ ܕܝܠܗ ܡܪܢ، ܕܝܠܗ ܗܝܒܝܢ، ܕܝܠܗ ܚܝܠܢ، ܕܝܠܗ ܩܝܢ، ܝܠܗ ܒܘܫ ܓܘܪܐ ܘܓܢܒܪܐ ܡܢ ܟܠܝܗܝ ܐܢܐ ܕܫܡܢ̈ܐ، ܡܢ ܟܠܝܗܝ ܐܢܐ مشاكل ܘܟܬܪ̈ܐ ܓܘ ܚܝܘܬܢ. ܘܗܘ ܒܬ ܝܗܒܠ ܠܢ ܓܠܝܒܘܬܐ ܐܢ ܕܒܩܚ ܒܝܗ. ܡܢܕܝ ܕܬܪܝ ܒܘܫ ܙܘܕܐ ܒܥܝܢ ܐܡܪܢ ܩܐ ܝܠܘܦ̈ܐ ܟܫܝܪ̈ܐ، ܝܠܘܦ̈ܐ ܙܥܘܪ̈ܐ، ܩܕ ܠܐ ܡܣܠܝܬܘܢ ܠܙܥܘܪܘܬܐ ܕܫܢܘܟܘܢ، ܝܥܢܝ ܕܝܬܘܢ ܙܥܘܪ̈ܐ. ܣܒܒ ܐܘܦ ܕܘܝܕ ܝܗܘܐ ܙܥܘܪܐ ܘܝܗܘܐ ܙܒܘܢ ܒܦܓܪܐ. ܐܝܢܐ ܕܘܝܕ ܡܢ ܣܒܒ ܐܝܟ ܕܚܙܐ ܠܘܟܘܢ، ܐܝܬ ܗܘܐ ܠܗ ܠܒܐ ܨܦܝܐ، ܘܐܝܬ ܗܘܐ ܠܗ ܗܝܡܢܘܬܐ ܩܘܝܬܐ، ܘܐܝܬ ܗܘܐ ܠܗ ܗܝܒܝ ܩܕ ܬܟܠ ܥܠ ܐܠܗܐ، ܘܩܕ ܐܠܗܐ ܐܝܬ ܗܘܐ ܠܗ ܗܘ ܗܝܒܝ ܚܝܠܢܐ ܒܝܗ ܩܕ ܐܠܗܐ ܒܬ ܦܠܫ ܡܢ ܓܒܗ، ܘܩܐ ܗܕܟ ܡܪܝܐ ܐܠܗܐ ܩܡ ܝܗܒܠ ܠܗ ܓܠܝܒܘܬܐ. ܚܙܝܡܘܢ ܟܡܐ ܝܠܗ ܐܟܐ ܒܠܟܐ ܚܕܟܐ ܐܢ ܥܒܕܚ ܝܢܦܘܪܐ ܝܢ مقارنة ܚܕܟܐ ܝܠܗ، ܒܣ 3 ܡܬܪ̈ܐ، ܚܕ ܒܪܢܫܐ 3 ܡܬܪ̈ܐ ܘܚܕ ܝܠܐ ܙܥܘܪܐ 16، 15 ܫܢ̈ܐ ܝܗܘܐ ܕܘܝܕ، ܡܨܚ ܐܡܪܚ، ܪܒܐ ܦܘܪܫܘܢܝܐ ܝܠܗ. ܒܣ ܐܠܗܐ ܦܠܫ ܠܗ ܡܢ ܓܒܐ ܕܕܘܝܕ ܘܩܡ ܝܗܒܠ ܠܗ ܓܠܝܒܘܬܐ ܩܐ ܕܘܝܕ ܣܒܒ ܬܟܠ ܠܗ ܐܠܗ. ܛܘܒܐ ܠܕܐܢܝ ܕܬܟܠܝ ܥܠ ܡܪܝܐ. ܐܡܝܢ. ܛܥܢܢ ܡܢܬܐ ܪܒܐ ܡܢ ܡܪܝܐ ܐܠܗܐ ܩܕܡܝܬܐ، ܡܢ ܡܪܝܐ ܐܠܗܐ ܕܗܘ ܟܠܗ ܐܗܐ ܫܘܠܐ ܩܡ ܦܠܚ ܠܗ ܒܝܢ، ܐܚܢܢ ܐܚܟܝ ܝܘܚܡܢ̈ܐ ܒܛܝܠ̈ܐ. ܟܠܗ ܫܘܠܐ ܝܠܗ ܕܝܗ، ܟܠܗ ܦܘܠܚܢܐ ܝܠܗ ܕܝܗ، ܩܐ ܗܕܟ ܟܠܗ ܚܩܪܐ ܒܩܐ ܗܘܐ ܩܬܗ. ܐܡܝܢ. ܗܪ ܗܕܟ ܒܛܥܢܢ ܡܢܬܐ ܪܒܐ ܪܒܐ ܡܢ ܕܐܢܝ ܓܢܒܪ̈ܐ. ܗܝܡܘܢ ܠܐܟܐ ܒܒܝ، ܗܝܡܘܢ ܠܐܟܐ ܐܚܬܘܢ، ܗܝܡܘܢ ܠܐܟܐ. ܗܝ ܠܐܟܐ، ܗܝ ܠܐܟܐ. ܗܝܡܘܢ. ܡܢ ܕܐܢܝ ܓܢܒܪ̈ܐ ܒܕܘܙܘܬܐ ܕܐܬܝܚ ܟܡܐ ܥܕܢܐ ܥܒܝܕܚ ܥܘܝܕܐ ܝܢ ܬܪܝܢܐ ܝܢ تمرين ܠܕܐܗܐ مسرحية، ܘܟܕ ܟܠܝܗܝ ܐܝܬ ܠܗܝ ܫܘܠܢ̈ܐ، ܟܠܝܗܝ ܐܝܬ ܠܗܘܢ عوائل، ܟܠܝܗܝ، ܒܣ ܗܘܝ ܒܣܝܡ̈ܐ ܪܒܐ ܐܝܟ ܕܐܡܝܪܝ، ܫܘܠܐ ܕܡܪܝܐ ܝܠܗ ܘܗܘ ܦܠܚ، ܐܝܓܗ ܕܝ ܦܠܚ ܠܐ، ܝܥܢܝ ܠܐ ܟܠܐ ܗܘ ܫܘܠܐ. So ܛܥܢܢ ܡܢܬܐ ܪܒܐ ܡܢܕܝ ܩܕܡܝܐ ܡܢ، ܫܪܚ ܡܐܟܐ ܡܢ ܐܚܘܢܐ ܡܪܝܘܣ ܕܝܗܘܐ ܫܩܝܠܐ ܓܪܐ ܕܓܘܠܝܕ ܓܢܒܪܐ، ܘܗܪ ܗܕܟ ܡܢ ܐܚܘܢܐ ܬܝܓܘ، ܡܢ حبيبي ܢܬܢܐܝܠ، ܘܡܢ ܒܪܘܢܐ ܥܙܝܙܐ ܦܘܠܘ، ܐܢܝ ܫܩܝܠܐ ܝܗܘܐ ܓܪܐ ܕܥܣܟܪ̈ܐ ܕܦܠܫܬܝ̈ܐ، فلسطينيين. ܘܗܪ ܗܕܟ ܛܥܢܢ ܡܢܬܐ ܡܢ ܐܚܘܢܝ ܫܡܫܐ ܣܡܝ ܫܩܝܠܐ ܝܗܘܐ ܓܪܐ ܕܪܒ ܚܝܠܐ ܕܝܣܪ̈ܠܝܐ، بني إسرائيل. ܘܗܪ ܗܕܟ ܛܥܢܢ ܡܢܬܐ ܡܢ ܐܚܘܢܝ ܐܠܝܣ ܫܩܝܠܐ ܝܗܘܐ ܓܪܐ ܕܐܠܝܐܘ. ܘܛܥܢܢ ܡܢܬܐ ܡܢ ܒܪܘܢܝ ܝܐܝܠ ܕܝܗܘܐ ܫܩܝܠܐ ܓܪܐ ܕܕܘܝܕ. ܘܗܪ ܗܕܟ ܛܥܢܢ ܡܢܬܐ ܡܢ ܐܚܘܢܝ ܓܝܘܪܓܝܣ ܫܩܝܠܐ ܝܗܘܐ ܓܪܐ ܕܫܐܘܠ. ܘܗܪ ܗܕܟ ܛܥܢܢ ܡܢܬܐ ܡܢ ܐܚܘܢܐ ܓܘܪܓ ܫܩܝܠܐ ܝܗܘܐ ܓܪܐ ܕܝܘܢܬܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܠܗܐ ܦܪܥ ܠܗ ܩܬܘܟܘܢ ܐܗܐ ܫܘܠܐ، ܘܡܢܬܐ ܡܢܘܟܘܢ. ܚܕ ܟܦܐ ܚܝܠܢܐ ܩܐ ܟܠܗ. ܗܠܒܬ ܓܪܓ ܠܐ ܡܢܫܝܢ ܚܕ ܦܪܨܘܦܐ ܐܚܪܢܐ، ܐܢܐ ܟܠܗ ܐܘܪ̈ܙܐ ܝܠܗ، so ܚܕ ܦܪܨܘܦܬܐ ܐܚܪܬܐ، ܚܕ ܡܝܘܩܪܬܐ ܐܚܪܬܐ، ܫܡܝܪܡ ܦܩܕܐ ܠܐܟܐ، ܦܩܕ ܠܐܟܐ. ܗܘܝܐ ܒܣܝܡܬܐ ܚܬܝ ܫܡܝܪܡ ܥܙܝܙܬܐ، ܐܝܢ ܝܠܗ ܟܠܗ ܡܘܪܝܙܬܐ ܐܢܐ ܓܘܠ̈ܐ ܕܝܬܘܢ ܚܙܝܐ ܠܐܟܐ، ܬܓܒܪܬܗ ܝܠܗ ܘܪܒܐ ܝܠܗ ܟܟܝܚܬܐ ܐܝܟ ܕܐܡܝܪܝ ܘܪܒܐ ܝܠܗ ܚܠܬܐ ܚܡ ܘܕܪܝܬܐ ܚܝܠܐ ܒܕܘܙܘܬܐ ܩܕ ܦܠܛܝ ܒܕܐܗܐ ܫܟܠܐ. ܗܘܝܬ ܒܣܝܡܬܐ ܪܒܐ ܘܛܠܒܢ ܚܕ ܟܦܐ ܚܝܠܢܐ ܩܬܗ.